ये माछ बोला सिंह भांगियाटा भारी चिटी हाँ बा मारदेवे ये नागिला छाड़िए नहीं हाँ वाह पूरा सिंह ही गया है ना ये गोटा जगह थी जाना केମିତି पड़ेगा ये गाना तो बना बेटी ଗୋଟେ ବଡ କଲନି ହେଇବା ଚାକିରି ନାହିଁ तल पटे काढ़ी दियो पहुँच पहुँच आस 1:30 ये सुना ही नहीं पड़े तो चल है गया आज लगी जुड़े चल देखा जाऊँ ना नहीं कौन के घर चलुच
କଙ୍କଡ଼ା ଗୋଟେ ବାହାରିଲି 50 କିଲୋ ସେଟା ଅଳିଆ ମଳିଆ ହେଇଯାଇଛି ନା କୋଉଠି ପକେଇଲା ଏଇଠି ପକେଇଥିଲା से खाली गुड़ा मार दे से खाली पकेबो जदी से गोरु पका କୋଉ ଗୋରୁ ସେପଟେ କ'ଣ ମୁଁ ଯାଇପାରିବି ସେଇଠି ପକେଇବ ମୁଁ ଶିଖିଛି ये जो एड़े बड़ येटा लगी जोटे घासटा ଏତେ ମୁଁ ଶିଖୁଛି କେମିତି କ'ଣ ପଡ଼ିବ इसे कर देखो देखो ଏଠା ଗା ପକେଇବ ଯା ସେଇ ଗୋରु ପକା पोल ऊपर ठिया है मारनु पोल पर ठिया ହେଇକି ମାରଥାନ୍ତୁ ଚାପୁ ଧରିବ ତ ବାଳ କରୁ ହଁ ସେ ଠିଆ ହେଇବ ଗା ଅଭ୍ୟାସ ନାହିଁ ଭାଙ୍ଗିଗଲେ ହବ ଭାଙ୍ଗିଲା ଆଗକୁ କୋଉଠି ହଦୁ ହଁ ମୁଁ ତାଙ୍କର ଜାଲ ନେଇ ପକାଇବା ସୂତା କରୁଛୁ ତ 2 ଦିନ ଲାଗିବ ଟାଣିବାକୁ କ'ଣ ଅଛି बाइक घंटे ଧୋଇ ଦେ ଆଉ ଟିକେ ଧୋଇ ଦେ ଚୁଙ୍ଗୁଡ଼ି ଆଉଛନ୍ତି Ôi,